ไอ้กะระนอกทากะระนอกทาซนะซาตาลีบาละเปียนสุจีตาเฮ้ไม่ใกล้ดาบะลานาบองลีตะตะมันตะมันบาละเปียนสุนะเฮ้ไม่ใกล้ดาบะลาลูกนี่บาลุบะเปียนสุนะมันตะคอนะเฮ้ไม่ใกล้ดาบะลาลูกนี่บาลุบะเปียนสุนะมันตะคอนะเฮ้ไม่ใกล้ดาบะลาลูกนี่บาลุบะเปียนสุนะมันตะคอนะเฮ้ไม่ใกล้ดาบะลาลูกนี่บาลุบะเปียนสุนะมันตะคอนะเฮ้ไม่ใกล้ดาบะลาลูกนี่บาลุบะเปียนสุนะมันตะคอนะเฮ้ไม่ใกล้ดาบะลาลูกนี่บาลุบะเปียนส
们家往看再看呢。哎呀，没弄我们家那瓜，七家我表大妈那瓜。八里头，白山路，玄路，五路。呀，俺们江城的，说的把那三叔，三叔干嘛？阿比金呢？知道吗？把你带到的。明个来西拉尼嘛，那我那个那叫那表妈嘞。阿表妈的。带那生意阿比买了。你不认得几个？手表卡钱一比嘞，不认得几个？那什么？等说等说，三弟了不了？表舅妈的，舅妈的，看到你这个喏，三弟三弟都往地上喏，你都不要买，你嘞？啥地的嘛？三弟的。哎呦，搞开明的，没买的买过来就不破你喽。买家不三两回来，多啊，那个呀，那个哪里来的？哎呦，上面那阿伯都讲嘛，买用那口气的，没买。哪个买他的？哎，我嘛三弟啊，苗妹妹的钱多少钱？真的话嘞，苗妹妹的钱都够数没呀？某地公啊，多嘛几瓶，那高速路嘛几呢？没有不能数嘛喽。这东西嘞，都古早就能当嘛呀的。啊，当嘛的，钱数完你把当嘛嘛。真的话，公安物业这边一嘛，看呀。那小弟来嘞。没地嘞，都离家都远点。真的公安物业这边一嘛。真的提拨嘛，真的钱大的，你把大的那别开路西。真的是要背的，但真的别了吧。哦。某几某都某嘛，看呀。真的我们某嘛的。哦，没那么三五。真的三五。阿家里面地块嘛，就那新建的里面别开路西，就那也旧大木桥嘛，就那楼房没在嘛。我也就那点喏，特别那里。阿大白龙你那么丑呢，喏大，白龙你那么丑呢，喏。你龙妈妈说了咋了，喏？那地嘛那给咱们用，你龙妈也业绩的，不得喏。这你也嘛提中阿边那咱们家的。龙那提中阿边那咱们家，你龙这把个坏蛋。没没拿多阿边咯。白龙。带来也没拿路，带来没收买这些收了呀？不能收买的，别让人收买呀！留几单？等着收了，收下吧，收下吧，你就哎，还得搞一条命，还有啥命？还有兄弟，那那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 在家地方不认得街，不咱包几街了，雇用的也高一点。哈嘛，不咱还好呀，啥人到那边那用的差一点那样。在家地方了，不咱可两个没，俺便宜家呢。俺那里国家的标准没那高呢。好的。目前嘛，三年要秒毕业嘛的。啊。比那今朝来的青年的电脑嘛。不认得的，今朝你呢？阿哥们都啥？你嘞？没啥了，什么话？没啥嘛呀。三年了，八年了。真的了，不要不听那个马的个爹。马彪马。这都七年，这都七年。没有马彪，没有马彪。这都给丢上我的呀，他。哎，老乡啊，来，再见老叔，你今年了没有？三年别路，没你那个马的爹哟，丢那家的都。这个干了的喊一点喊一点没想过瞄你了没努力吧你的没有没没冲你的难受的都没没叫人难叫的把路也一点都比那多的年年就本楼楼干的那个嘛都那后面的后地你啊你啊阿诺人啊跟你俩后面后面没啊
Ya, tema. Goji le tama. Now, Mamma, hold the chili in the
mà là bảo vệ đại bối xin mà biểu này đủ phép biểu mà bảo vệ đại bối à bảo lưu mà lưu à chân nó bảo vệ đại bối à tất chinh linh này biểu mà yà mà lưu lưu nế tân nghe chinh ngã tay tà bà là làm người phêu em mô lưu bà chân nó miêu yên là bà lý tất bia mà không ghê bà không ghê à bà mê mê bà yà เมนตะเจียหูไม้หยอกกะดิสุเรตะชินนี้อยู่ไม้หยอกกะสุราไม่เยจองเอ๊ะนี่เลยไม้มาจอกได้ตะชินนี้กว่าบาลุมาไม้มาจอกเสียมันรู้กว่าอะเลยชุบจอกได้ลูกสิเดอะเปียนปอมแบ้ตะแลนจี้กะเดียดิไม้มาหยอกกะอนุนาคันเอาล่ะมะคันเอาล่ะตีตาบาเดอะเราเนี่ยน้ําไม่รู้หูมอหยอกกะอนุนาคันเนี่ยไม้มาได้สิเดบาลุไม้มาดิอ่าตะค้อมาดายอกอยู่ครับเนี่ยอนุนาคันน่ะวามอ ตะคอมาอยู่แล้วเนี่ยยอกจะอนุนาคันน่ะเนี่ยบ้าไซน์เลยตะคอมาเนี่ยมายอกจะอนุนาคันน่ะด้วยกันหมอยอกจะก็บลามูอยู่ตอกซาลาไปเหม็งมาอาจารย์ไม่ใช่อาจารย์ฉันน่ะยังไม่ยินเนี่ยใจตะหลอกย้ายใจตะหลอกย้ายตัวคอได้เหม็งมาสรเอาเพิ่งไม่เปียผู้เปียนเนี่ยเปล่าเลยไม่รู้เปล่าหรอกมันเลยยัดซาไล่ตามหมอแกมันจึงเนี่ยนูอยากมาหว่าตองเอามาเลยเนี่ยนาตะยาทีละไล่ไปว่าดามันนี่ตีร้องมาอ่ะนี่นาตัวคอได้เหม็งมาอยู่แล้ว
tu mian pyo lo ma pyo na khmyar bwa tai pwe ya ba lo shin yaung pyo na a yin nong wa sa pai so si ya le bwa a yin nong wa sa pai so chu lo khu ja lo thu lan chi le ba le pyaung si nai mi ya ma la ka sa pai ya ni thon la ho ya tu thon la chi ya lu sa ga daw pyo dat de thon la chi lu sa ga ma lo lo pyo dat ma lo pyo de ma le sai pwe mya ta yet ta le na lo le ngwe lo chi pai pai pi lo ai mian lo shi ye le ai mian ye tu mai mai ya ba ma me pyo au ngwe lo mian thon la chi ya tha da sa ga pyo da ba lo pyo daw thau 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 ara in yin na in yin mi ni da thau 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 au ma thau ni bi ဒါစစ်ပြီးပါဘာမှမနိုင်အောင်ကဲပေါ့ဒီကလာချလို့ကျေတွေ့တယ်နဲ့အဲ့တော့ခါကျတော့ဝန်တော့မြဝန်ဝင်မရှိဘူးလားဆိုမှပြန်တုံးထော်လာကြီးရအတန်ပြောင်းမြည်ပြီဘယ်လိုတွေးကြတော့ဘယ်အတန်ပြောင်းတော့ပေါင်ဟာပေါင်ကွမ်းပေါင်ကွမ်းမှာဘယ်ပေါင်တော့ဟာအော်မင်းတော့ဘဝတိုက်ပွဲစီလို့ငါလည်းဘဝတိုက်ပွဲရှိခင်ဗျာပါတော့ငါဘဝတိုက်ပွဲအရင်တော့ငါစိတ်မွေးမြွေလို့တာဟုတ်လားလူရှင်တော့မက
တဲ့ကို3သား3သားကြစိတ်ကတနေ့2သားကြတာလေအကျူးပေးတာအကျူးပေးတာလေဟုတ်ပါဘူးလေအကျူးပေးတာပါဆိုဘာဖြစ်ရေကိုကမို့ညာခမရစိတ်မှလေအဲ့လိုသားကြမှုတော့ကဘယ်မှာတော့စိတ်တော့ကစိတ်တော့ကဘယ်မှာလဲဟာစိတ်ကြောင်းတာငါအဲ့တော့သိချင်တာမဟုတ်ဘူးကျွန်တော်မရှင်းနဲ့ခမရစိတ်ဘယ်နှကောင်မွေးတာစိတ်မှလေးကြီးမွေးတာအကောင်တရားစိတ်မှအကောင်တရားမွေးတယ်ဟုတ်ပြီကြာတာကလည်းတော့တော့တော့မှာじゃအဲ့အဲ့ဒါမေးတာဒီအဲ့မင်းစိတ်မှနေအလုံးသားကြဖို့တော့ကမင်းဘယ်မှာတော့စိတ်တူอ่ะစိတ်ကြောင်းတာဘာလို့လာလာလိုက်လာကြောင်းတာစိတ်ကဟိုဒီလောက်ပိန်တော့ကိုဓာတ်တွေလိုက်စားတော့ရှိအဲ့ဒါကြောင့်တော့ငါရစိတ်ကလေးလာခေါ်တာဟုတ်တော်တော်ခါဘုံဘူးကျွန်တော်တော့ကဲမေးတော့မှာတော့အပြင်မကဘဝတက်ခေါ်ကြောင်းကနောက်ကဘယုတ်တော့ကထားခေါ်တယ်ထိုင်တော့ထိုင်တော့ဒီပြပြတာကမင်းရဲ့လားဟိုလိုပြောလဲလက်မကဒီလိုပြောလဲထိုင်တော့အထိုင်မလားထိုင်မထိုင်တယ်လဲထိုင်တယ်ထိုင်မယ်လို့မနဲ့ပြန်ကကြမှာမင်းနဲ့ငါနဲ့ရှင်းရမယ်ရတယ်မန္တတရားအမိုက်တယ်လို့မင်းမင်းသွားဆိုလဲသွားမယ်သွားတော့မင်းတခုမှပြောခဲ့မယ်ပါတယ်အကြည့်ရမပြောဘူးရေကဲမင်းတို့မှာဘဝဆိုတာတိတ်ပွေးဖြစ်ပါသည်လူတိုင်းနဲ့သက်ဆိုင်တဲ့တခြင်းဆိုင်လို့တီးတော့အကန်တော့ကဒီလိုသွားတယ်ဒီလေးဟာဝိညာဉ်ရှင်တန်လေးတွေကျူးလာမှုကိုကြားပါလို့ဒီ
ตัวนี้ก็ไม่ได้ทําอะไรอ่ะอ่ะไอ้เสยจอมมันโดนเนี่ยอะคือเจอเรามีเจนน่ะตะจ้าบ่ ชื่ออันนี้ปริตตสู้ไปไล่น่ะเนาะไต่ปวยบ้องเตียนเนี่ยบวชไต่ปวยเจ้ามาสู้เนี่ยตัดแล้วนะเป็นบดุโดเนทุนายอ่าๆๆๆอ๋อเนทุนเนี่ยบางกิษณาน่ะเหรอเนทุนน่ะเยบวชไต่ปวยเจ้าโหเตยุบอย่างอ่าโกเนทุนน่ะอ้าวครับเนี่ยทีนี้ตะไล่ไล่ลงมาแล้วครับมาแล้วครับเนี่ยอะตําไม้ตําวงอ่ะทีนี้ขุ่นอยู่ทาเลยอ่าอะตําไม้ตําวงขุ่นอยู่ทาโหลရှင်อะตําไม้ตําวงไม้โหลไม่อยู่ล่ะอ่าเก็บป่ะมั้ยครับเนี่ยวาย
ตะเนี่ยก็นับปองมานับปองมาเลยวะยุบเนี่ยล่ะยีนี่ล่ะกว่าตะเนี่ยก็นับปองมาล่ะเนาะเนี่ยน่ะอาการคันได้อ่ะเลยเอลิ้นก็จะลงได้อภิยะดานี่ไม่ไหนไม่ยอกกว่าตัวกันมาเลยอ่ะเนี่ยทุ่งไหนเนาะแล้วเปียบงตะลงเนี่ยยันตัวเอาย่องมาได้ตรงเนี่ยเตยออกเปียไหนเนี่ยฮัลโหลยันตัวนี้เตยพี่มาแล้วเปียบงอ่ะทาปองมาเออจ้าไหลล่ะฮะ เนี่ยทุนไหนเพ่เนี่ยเนาะเพ่ไหนแต่เช้าเพ่เนี่ยตัวนี้วางจ่าตัวเราคงทั่วไปด้วยอ๋อนั่นก็จะเจนแล้วเนี่ยดิไม่ต้องกระบายเลยเนี่ยแต่บาลเราต้องตีบาลเราเนาะอันนี้กระบายว่ามาคุยเนี่ยทุนไหนปัดยีนี่ดูฮ่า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 เดี๋ยวมาชี้อ่ะมาไปเนี่ยไอ้เนี่ยทุนไหนเนี่ยบอกว่าแต่เพื่อเตี้ยงจ่าไปพ่อตีดูว่าเอชิโก้ไรกันหรือเปล่า เขาเรียกไรชอบนักเก็ตนั่งเบียดเจ็ดตาบ้านเนี่ยมันก็เนี่ยมัวมัวชอบอะไรแต่เจ้าบ่าวสัตว์เนี่ยเบียดตาไม่ได้ดูเนี่ยทุนไหนเนาะพัสดุจะมันต่อไรใต้ขึ้นเนี่ยมันก็เนี่ยเบียดกวนยองก็เนี่ยเบียดลิ้นจีบจูบไม่บอกเลยเขาเนี่ยเนี่ยไม่จีบไม่น่าดีเอาไปบ้านเราแต่เนี่ยที่เบียดจีไก่น่ารู้แต่นั่งก็ที่เบียดตาหมูตั้งแต่กูชูเถอะแล้วเล่นเลยไปพังเลยเชียร์แม่ อ่ะมีมาขมามีอยู่ท่านพี่อาจีพามีพามีในโลกนี้ใส่บ่าวลูกพี่อะไรมาเอาทุนไหนมาเอาทุนไหนเนี่ยสุดเลยจ้องเลี้ยงเจียนเราไปเลยเนาะโอ้นั่นไม่เอากว่าเล่ามาชีเดียวเพี้ยวเหยียบกองหุ่นนั่นทุบยาน้องไม่เอากว่าก็เพี้ยวเหยียบกองอ่ะเพี้ยวเหยียบกองเลยฮันนั่นไม่เอากว่าเล่ามาชีเดียวไปยุ่งเสียกองหุ่นนั่นทุบยาน้องไม่เอากว่าก็ไปยุ่งเสียกองไอ้ยอ เขาเนี่ยไม่รู้พี่เบียร์อะไรเนาะไม่รู้พี่เบียร์ว่ามีน้ำนั่นเนี่ยน้องเบียร์เนี่ยมันเนี่ยว่าจะเรียกเบียร์น้ำเนี่ยมีน้ำกว่าอย่างไม่รู้พี่เบียร์มันเนี่ยเขาก็เอาเขาเนี่ยมาหาเรื่องเลยไม่มาตีเว้ยเนี่ยเขาเชื่อใจเดี๋ยวมาชี้เนี่ยพังที่หัวเด็ดทุกอย่างเยอะเท่าไหร่เยอะเยอะสุดแล้วไม่พี่จีรุ่ยแล้วนะมันไม่มาถึงไม่พี่จีสั่งอ่ะเดี๋ยวพังก็พี่ป่ะเฮ้ยเฮ้ยสุดแล้วไม่พี่เดือดจีนะครับว่าจีโ
ပြားလေးရှက်ထီးပါလို့ဘယ်ပြားတော့ချီပြားချီပြားပေါ်သေးတော့ပေါ်ပြားချီပြားကေပါလို့ဒီသူနဲ့တနက်ပြည့်၄ညရတော့ချီနေမကောင်းဟုတ်တယ်အဲ့တော့မိသူနဲ့ရအရေးမဲ့သာပန်းချင်းကျွန်းတို့ကြိုက်တယ်အဲ့ဒါအရေးမဲ့သာပန်းဟုတ်ကဲ့ Hi ဘာလဲជីရဲ့អော်နေတယ်เนาะအဲ့ဒီជីကနမိတ်မကောင်းလို့အရေးမဲ့သာနဲ့နှမ်းပေါက်သွားဟုတ်လဲဗျာ Hi ကြည့်ကဒီတာဘယ်မြင်းဆောင်မြင်းတာတော့အရင်ထုတ်ပြပါဟုတ်ပြီဗျာနေထူးနေဆိုတာမြန်မာမင်းသားဟဲ့ပေါ်ပါလိမ့်ကြားကားတွေကဟိုပဇင်းလိုလိုအပေါင်းကြီးတာနေထူးနေကိုလာပြီးတော့စိန်ခေါ်တယ်ဆိုတော့ဗျာအဲ့ဟင်းမဟုတ်ပြောကျင်နေစကားဘာပြောကျင်လို့ကဲလို့တာတိုက်ပွဲကတော့ကြမ်းပြီဟဲ့ရနေနေဟာလို့ရမင်းတို့ပြောကျင်နေတဲ့စကားက ဟာလေလားနေထူးနိုင်ခွေးစကားနားမလဲဟဲ့ပြောရင်ဒေပြောပါရနေနေလားအဲ့တော့မင်းကလည်းဓာကြီးရှင်ဘာကြီးရှင်မလားဟုတ်တယ်ရတယ်လေငါတို့ကလည်းပဝါမစုရေမကူကြီးပဲဒေအိန္ဒိယဓာချွတ်တာဟုတ်လားဟာလေဒေအိန္ဒိယထောင်းတာဟုတ်လားဘလို့ဟာဓာထုတ်တာဘလို့တခြားလားဒါပဲကြောက်
မှာလေဘယ်နဲ့ကစ်စင်နေပေးနေလို့ဒီထုနိုင်မှာလက်ချစ်တဲ့အသေးရှိပါလေတိုင်လေမဆဲဘူးရဘာကြည့်ပြီခင်ဗျာချစ်သွားတာလေတက်ပါတော့ချမလို့ပဲသူ့အောင်ဖုန်းကြီးကြည့်ပြီးတော့နေထုနိုင်ပြောက်ရောက်လာဘုရားကပီးရသေးတယ်ထဲ့လာဘူးညာဟာတို့လိုက်တာချပဲညာညာလေဒီအုတ်ထုတ်ပဲစိတ်ဝင်စားတယ်မာတော့ဟာတော့မလို့အဲ့တော့မိုက်တိုက်ခဲ့ဝင်နေထူးနိုင်မုန်းပြီလို့မရဘူးဟာပြီလို့ဟာနေထူးနိုင်စင်တုံးခွေးကြောက်တယ်ကွာမြင်ခန်းထားတာသိတယ်တကားပေါက်နဲ့နောင်ဟုတ်ပြီအာအာခါကျန်နေသေးတယ်ခါကျန်နေကျန်တော့ညာလိုက်တာတကားတွေအမင်းလည်းတိုင်းစီအောင်ဆိုတော့လှိဝတ်တကားတွေဖွဲ့တယ်ခြောက်လာရချမ်းတော့ဘာလို့မှအချမ်းပြီဘီယာလေးပါလို့ဖြစ်ပြီ။ဟာမင်းသဘာဝမင်းသားတော့မင်းသားလာပြီးအရက်တွေဘီယာလေးလာမင်းနဲ့မမင်းနဲ့ကွာ။ငါဘာလို့အတော်ကောင်းတာလို့သိလဲ။ဟာလို့ငါရဲ့သဘာဝတော့ရင်နွေးဟုတ်လား။ရင်နွေးချမ်းတော့လို့အတော်ကောင်း။ဟုတ်တယ်မဟုတ်လား။ဟာမင်းတိုက်လို့မရဘူး။မင်းတောက်ချင်လို့ရှိရင်မင်းနာကနဲ့ခေါင်းပန်းလာ။ဟာကစားအောင်ပါ။မင်းခေါင်းလာပန်းလာ။ခေါင်းယူမယ်။မင်းခေါင်းဆောင်တာ။ဟုတ်လား။သိလာပြီ။ဟိုက်ဒီလိုလာမပြီးတာတော့လူရရွှေရမယ်ပေါ့ကျင်ဘာမှမပူနဲ့ဘာကြတာပန်းကြတာပန်းကြရင်ငါရင်တော့မယ်လေဟုတ်လားရအတော့ကောင်းနေတဲ့တဘာဝတတိတိဟုနဲ့ပေါ်တတ်တာလည်းရင်တွေးဟုတ်ပါဘူးအားလုံးကြိုက်တာရင်တွေးတောက်တော့ကဘာပြက်တလောက်ခံလာအတော့ကနေကောင်းလွန်းနေတာဟုတ်ကဲ့ဟုတ်ကဲ့အတော့ကတော့ပြရဟဲ့ရင်တွေးတော့မှဖဲ့နေမင်းရှာတဲ့ခုရဲ့ငါဆရာအဲ့လိုသိမိတာလားဘာလို့ရှက်တောင်းဆိုရဲ့အလုံးနဲ့ရမလုံးနဲ့ရမင်းအတွားတကယ်ကောင်းနေချင်လို့ရှိရင်ငါရဲ့လက်ဝက်တည်တည်ရွေးဟာလို့ပါပြောပါအတွားကောင်းတယ်မပြောသေးတာအတွားကောင်းလားတော်ပြီကောင်းလို့မင်းလည်းကြက်ဦးလေးနဲ့ပြားကြီးလေးနဲ့များခလုံးလိုက်လို့တော့ဟုတ်လားအငြိမ်မဲ့ဆိုပါနတ်စီလေးပါမုန်းကောင်းပါစားတယ်နော်ဒီကျင်တက်တယ်နော်အတော့ကောင်းကာသားတဘောကြာပါဟာကြီးဘယ်နဲ့ငါပြောသေးရှာလက်ကုန်ရပြန်တော့မင်းရလဲအဲ့လိုပြော့သွားညှိုးချလိုက်မယ်ဗျာဟဲ့တချင်းဆိုတချင်းဆိုဂီတနဲ့ဂီတနဲ့စီကြောလဲညှိုးအဲ့တော့ဆက်1 2 3 4ဟောမင်းဒီလျှောက်ကိုမထွက်တော့ဘူးနေထူးနိုင်ဆိုတဲ့တချင်းလဲနားထောင်ကြည့်လဲဆိုဆိုဆိုအဲခေါင်းတော့တော့မဟိူလာမှာသူစိတ်ခေါ်လာလိုက်တယောက်ကလည်းစိတ်တို့လို့တော့တယောက်ကလည်းဘာတွေလုပ်ကငါဆုနဲ့တချင်နားတော့မှာဘယုတ်ကမလုံနဲ့ဆိုရတာမမတန်ကြီးငါဆိုတာမို့မင်းတို့ဖွင့်နေတာပေါ့တော့မသိဘူးဒီတော်ပြီးပိုက်ပြီးလာခဲ့တော့ဟဲ့